ပြည်သူပြည်သားတို့အားလုံး ဂါရဝပါ။ ကျွန်တော် Arakan Princess Media က ခရစ်နှစ် 2025 ခုနှစ် မေ 28 ရက် ဗုဒ္ဓဟူးနေ့ ညစာဘက် သတင်းထုတ်လွှင့်မှု အစီအစဉ်က ပြန်လည်ကြိုဆိုပါတယ်။ ဒီနေ့ ညစာဘက် သတင်းအစီအစဉ်တိကို အကျွန်မျိုးနွယ်နဲ့အတူ အကျွန်စံသိန်းတို့က ပြောပြပေးလောက်ဖို့ ဖြစ်ပါတယ်။ ဟုတ်ပါရေ မစံသိန်းနု။ အကျွန်ဘက် သတင်းဟိန်းနေ ပြည်တွင်းသတင်းတိကတော့ခါ ဦးဦးလှစော၏ ရုပ်အလောင်းကို အာရက္ခတပ်တော် စစ်ရေးပြ ခန့်အပ်နဲ့ သင်္ဂြိုဟ်ခပါရေ။ ဘူးသီးတောင်မှာ ဆောင်းနှင်းခံရလို့ အမျိုးသားတစ်ယောက် သေဆုံးလာပါတယ်။ ဘင်္ဂလားပင်လယ်အော်မှာ မုန်တိုင်း ဖြစ်ပေါ်နိုင်ပါတယ်။ ရခိုင်ပြည်မှာ လာဖို့ရက်တိ မိုးကြီးဖို့ ဟိန်းပါတယ်။ မစံသိန်းနုဘက် သတင်းဟိန်းနေ ပြည်ပသတင်းတိကိုလည်း တစ်ခေါက်လောက် ပြောပြပေးပါဗလောင်း။ ဟုတ်ပါရေ မမျိုးနွယ်။ အကျွန်ဘက် သတင်းဟိန်းနေ ပြည်ပသတင်းတိကတော့ခါ တော်လှန်ရေးတပ်ဖွဲ့ထဲသို့ စိတ်ဝင်ပါနာ အသွင်ယူထောက်လှမ်းနေ စစ်ကောင်စီ ထောက်လှမ်းရေး သူလျှို ခုနစ်ယောက်ကို MDY PDF တပ်ဖွဲ့ ဖော်ထုတ်လိုက်ပါတယ်။ စစ်ကောင်စီတပ် လက်နက်ကြီး ပစ်ခတ်မှုကြောင့် ဖားကန့်မြို့နယ်က စစ်ရှောင်အရှင် နှစ်ယောက် သေဆုံးလာတဲ့ သတင်းနဲ့ ထိုင်းမှာ ဆိုင်ကယ်မောင်းနှင်ရှင် ဆိုင်ကယ်အောက်ထောက် မဆောက်ပါက ဒဏ်ကြေး ဘတ်ငွေ 2000 စီ ပေးရဖို့လို့ စီမံချက် ချမှတ်လိုက်တဲ့ သတင်းတိ ဖြစ်ခဲ့ပါတယ်။ မမျိုးနွယ်ဘက် သတင်းဟိန်းနေ သတင်းတိကိုလည်း တစ်ခေါက် ပြောပြပေးဗလောင်း။ ဟုတ်ပါရေ မစံသိန်းနု။ အကျွန်ဘက် သတင်းဟိန်းနေ ပြည်တွင်းသတင်းတိထဲက ပထမဦးဆုံးတစ်ပုဒ်အနေနဲ့ ဦးဦးလှစော၏ ရုပ်အလောင်းကို အာရက္ခတပ်တော် စစ်ရေးပြ ခန့်အပ်နဲ့ သင်္ဂြိုဟ်ပေးခပါရေ။ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA AA နိုင်ငံရေးမှူး ဖြစ်တဲ့ပိုင် ရခိုင်ဝါရင့် နိုင်ငံရေးသမားနဲ့ ကဗျာဆရာဖြစ်တဲ့ ကွယ်လွန်သူ ဦးဦးလှစော၏ ရုပ်အလောင်းကို အာရက္ခတပ်တော် AA က အာရက္ခပြည် လွတ်မြောက်တဲ့နေရာမှာ စစ်ရေးပြ ခန့်အပ်နဲ့ သင်္ဂြိုဟ်ပေးခရေလို့ သိရပါတယ်။ မေလ 27 ရက်နေ့မှာ ကျရောက်တဲ့ ဦးဦးလှစော၏ အသက် 72 နှစ်ပြည့်မွေးနေ့မှာ ဝမ်းနည်းအောက်မေ့ဖွယ်အဖြစ် ဦးဦးလှစော၏ ငယ်ဘဝကပါ ကွယ်လွန်ချိန်အထိ ဘဝဖြတ်သန်းမှု ပုံရိပ်တိ ပါဝင်တဲ့ ဗီဒီယိုတစ်ပုဒ်ကို အာရက္ခတပ်တော် AA က ထုတ်ပြန်ခစွာမှာ ဦးဦးလှစော၏ ကြွင်းကျန် ရုပ်အလောင်းကို အာရက္ခတပ်တော် စစ်ရေးပြ ခန့်အပ်နဲ့တကွ သင်္ဂြိုဟ်ပေးခရေ ဓာတ်ပုံတိကို ဖော်ပြထားပါတယ်။ ဦးဦးလှစော အသက် 72 နှစ် ပြည့်ခရေ မေ 5 ရက်နေ့ ည 11 နာရီ 20 မိနစ်မှာ မီဇိုရမ်ပြည်နယ် အိုင်ဇောမြို့ ဂရင်းဝေါဆေးရုံမှာ လင်ခရောင်းကင်ဆာကို ဆေးကုသမှု ခံယူနေချိန်မှာ ကွယ်လွန်လာခစွာ ဖြစ်ပါတယ်။ ဦးဦးလှစော ဘဝတစ်ပါးသို့ ကူးပြောင်းလာစွာရေ ကမ္ဘာမြေပေါ်မှာ အလင်းရောင် ထာဝရ ပျောက်ကွယ်လာခမျိုး မဟုတ်ပေ သူကိုယ်တိုင် လောင်မြင့်ထွန်းလင်းပြီးရေ အလင်းရောင်ကြောင့် အာရက္ခမျိုးဆက်သစ် လူငယ်တိကြားမှာ အားကျအတုယူဖွယ် စိတ်ဓာတ်တိ ဖြစ်ပေါ်ပြီးကေ ဦးဦးလှစောပိုင် လူတိလည်း မွေးဖွားလာစေဖို့ အကယန်အထောက်အကူ ဖြစ်ပေါ်စေဖို့ ယုံကြည်ရေလို့ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA AA က ဆိုပါတယ်။ ဦးဦးလှစော၏ ဘဝတစ်သက်တာ ဆောင်ရွက်မှု ရုန်းကန်လှုပ်ရှားမှု ယုံကြည်မှု ရပ်တည်မှု ပေးဆပ်စွဲလမ်းမှုတိအပေါ် အာရက္ခပြည်သူလူထုတိက အစဉ်တဖြာ ဂုဏ်ယူပြောဆိုခဲ့မိမှာ ကျိန်းသေပါ ဖြစ်တယ်လို့ ULA AA ၏ ဝမ်းနည်းကြောင်း သဝဏ်လွှာမှာ ဖော်ပြထားပါတယ်။ ဆက်လက်ပြီးကေ ဘူးသီးတောင်မှာ ဆောင်းနှင်းခံရလို့ အမျိုးသားတစ်ယောက် သေဆုံးလာပါတယ်။ ဘူးသီးတောင်မြို့နယ် အထက်ပတ္တနာ သက်ကမရွာက ဒေသခံ သက်ကြီးပိုင်း အမျိုးသားတစ်ယောက်စွာ မေ 26 ရက်နေ့က ဖားရာလာရေ အချိန်ခါ ဆောင်းနှင်းခံရပါနာ သေဆုံးလာရေလို့ ဒေသခံတိက ပြောပါတယ်။ သေဆုံးလာရေလူစွာ ဘူးသီးတောင်မြို့နယ် အထက်ပတ္တနာ သက်ကမရွာက ဦးစံခအောင် 74 နှစ် ဖြစ်ပါတယ်။ ဦးစံခအောင်ရေ မေလ 26 ရက်နေ့ ညစာ 6 နာရီအချိန်မှာ တစ်ရွာတည်းနေ ဦးကျော်စိုးဖြူ၊ ဦးလှမောင်တို့နဲ့အတူ ငရင်းချောင်း မွတ်စလင်ရွာအနားမှာ ဖားရာလာရေ အချိန်ခါ ည 11 နာရီအရောက် ဆောင်းနှင်းတွေ့လို့ ထွက်ပြေးခဲ့စွာမှာ လူကွဲလာရေလို့ ဒေသခံတိက ပြောပါတယ်။ ယင်းနောက် ဦးကျော်စိုးဖြူနဲ့ ဦးလှမောင်တို့မှာ ထွက်ပြေးလို့ လွတ်မြောက်ခကေလေ မေ 27 ရက်နေ့ မိုးထဘက်မှာ လူစုကွဲလာရေ ဦးစံခအောင်ကို လိုက်ရှာခဲ့ရေ အချိန်ခါ ဆောင်းနှင်းခံရလို့ သေဆုံးနေရေ သူ၏ ရုပ်အလောင်းကို တွေ့ဟိန်းခရေလို့ ဆိုပါတယ်။ တောတောင်တိကို မှီခိုပြီးကေ လုပ်ကိုင်စားသောက်နေခဲ့ရရေ မောင်တောမြို့နယ်နဲ့ ဘူးသီးတောင်မြို့နယ်တို့က ဒေသခံတိစွာ တောရင်း ဆောင်းအန္တရာယ်နဲ့ မကြာမကြာ စိုးရိမ်ပိုင် ကြုံတွေ့နေခဲ့ရပြီးကေ ဆောင်းနှင်းခံရလို့ သေဆုံးလူတိလည်း ဟိန်းနေကြောင်း သိဟိန်းရပါတယ်။ အရာတစ်ပုဒ်အနေနဲ့ ဘင်္ဂလားပင်လယ်အော်မှာ မုန်တိုင်း ဖြစ်ပေါ်နိုင်ပါတယ်။ ရခိုင်ပြည်မှာ လာဖို့ရက်တိ မိုးကြီးဖို့ ဟိန်းပါတယ်။ လာဖို့ ဇွန်လ လပတ်အတွင်း ကပ္ပလီပင်လယ်ပြင်နဲ့ ဘင်္ဂလားပင်လယ်အော်တို့မှာ လေဖိအားနည်းရပ်ဝန်း ဖြစ်ပေါ်ပြီးကေ ပိုလို့ အားကောင်းပါနာ မုန်တိုင်းအဖြစ် ရောက်ဟိန်းနိုင်ရေလို့ မိုးဇလက မေ 18 ရက်နေ့ မိုးထဘက်မှာ အသိပေးပါတယ်။ ဒီနေ့ မေ 28 ရက်နေ့ မိုးထဘက် တိုင်းထွာချက်တိအရ ဘင်္ဂလားပင်လယ်အော် အနောက်မြောက်ပိုင်း အိန္ဒိယနိုင်ငံ အိုရိသပြည်နယ် ကမ်းလွန်မှာ လေဖိအားနည်းရပ်ဝန်းတစ်ခု ဆက်ဟိန်းနေရေလို့ ဆိုပါတယ်။ ယင်းလေဖိအားနည်းရပ်ဝန်းရေ မြောက်ဘက်သို့ ရွေ့လျားနိုင်ပြီးကေ ပိုလို့ အားကောင်းလာနိုင်ပါနာ လာဖို့ ဇွန်လ လပတ်မှာ မုန်တိုင်းရှည်တစ်ခုအဖြစ်သို့ ရောက်ဟိန်းနေရေလို့ ခန့်မှန်းထားပါတယ်။ လက်ဟိန်းမှာ ကပ္ပလီပင်လယ်ပြင်နဲ့ ဘင်္ဂလားပင်လယ်အော်တို့မှာ မုတ်သုံလေ အားကောင်းနေပြီးကေ ရခိုင်ပြည်မှာ နောက် 2 ရက်အထိ ဆက်တိုက် မိုးကြီးနေရေလို့ ဆိုပါတယ်။ ယင်းအတူ ရခိုင်ပြည်မှာ မိုးတိမ်တောင်တိ ဖြစ်ပေါ်နေပြီးကေ မိုးတိမ်တောင်တိ ရွေ့လျားရေ နေရာတစ်လျှောက်မှာ မိုးကြီးခနဲ့တတူ လီပြောင်း 1 ခြောင်း၊ မိုးထိပ် 3 ခြောင်း၊ မိုးကုတ် 8 ခြောင်း၊ ရှေ့စီး 4 ခြောင်း၊ မိုးသီး 9 ခြောင်းတိ ဖြစ်ပေါ်နေမယ်လို့ သိရပါရေ။ ယင်းအတူ ကမ်းရိုးတန်းတစ်လျှောက်နဲ့ ကမ်းလွန်ပင်လယ်ပြင်ရို့မှာလည်း မိုးသက်လေပြင်း ကျရောက်ပြီးကေ လှိုင်းကြီးဖို့ ဖြစ်တယ်လို့ မြင်းပြောင်း၊ ရီပြောင်း လေရေ တစ်နာရီမှာ 35 မိုင်က မိုင် 40 အထိ တိုက်ခတ်ဖို့ ရှိရေလို့ အသိပေး ထုတ်ပြန်ထားပါရေ။ ဟုတ်ပါရေ မမျိုးရဲ အကြောင်းမတော်ရဟိန်းရဲ့ ပြေပါတရာဒီထေက အယောင်ဦးဆုံးတစ်ပုဒ်ကို ပြောပြဖို့ဆိုကေ တော်လှန်ရေးတပ်ဖွဲ့ထေသို့ စိဝင်ပနာ အတွင်ယူထောက်လှမ်းနေ စစ်ကောင်စီထောက်လှမ်းရေး သူလျှိုခုနစ်ယောက်ကို MDY PDF တပ်ဖွဲ့ ဖော်ထုတ်လိုက်ပါရေ။ ပြည်သူ့ကာကွယ်ရေးတပ်မတော် မန္တလေး MDY PDF တပ်ဖွဲ့ထဲမှာ တော်လှန်ရေးတပ်ဖွဲ့အဖရိုက် စိဝင်ပြီးကေ သတင်းအချက်အလက်တိ ထောက်လှမ်းနေ စစ်ကောင်စီထောက်လှမ်းရေး သူလျှိုခုနစ်ယောက်ကို ဖော်ထုတ်နိုင်ခဲ့ကြောင်း MDY PDF က မေ 27 ရက်နေ့မှာ ထုတ်ပြန်ခဲ့ပါရေ။ စစ်ကောင်စီတပ်စော မြန်မာပြည်တစ်ဝန်းအတွင်း စစ်ရေးအရှုံးနဲ့ ရင်ဆိုင်နေရတဲ့နောက် တော်လှန်ရေးတပ်ဖွဲ့တိထေသို့ သူလျှိုတိလွှတ်ပနာ သတင်းအချက်အလက် ရယူရေ ထောက်လှမ်းရေးလုပ်ငန်းတိ လုပ်လာပြီးကေ တည်နေရာရယူစော ထောက်လှမ်းရေးတပ်ဖွဲ့တိ သွေးကွဲအောင် အခြေအနေတိ ဖန်တီးစောနဲ့ တပ်ကထွက်ပြေးဖို့ ဆွဲဆောင်စည်းရုံးစောတိကို စနစ်တကျ လုပ်ဆောင်ခဲ့သောစောတိကို တွေ့ရရေလို့ ဆိုပါရေ။ စစ်ကောင်စီတပ်က စစ်မှုထမ်းဥပဒေ ပြဌာန်းပြီးတဲ့နောက် MDY PDF တပ်ထဲကို ရေရှင်းဟိန်းနဲ့ သူလျှိုခုနစ်ယောက်စီ လွှတ်ပေးခဲ့ပြီးကေ သူတို့စော အသက် 20 ဝန်းကျင် အမျိုးသားငါးယောက်၊ အမျိုးသမီးနှစ်ယောက် ဖြစ်ပါရေ။ ယင်းစစ်ကောင်စီလွှတ်ထားတဲ့ သူလျှိုတိစော တခြားတော်လှန်ရေးတပ်ဖွဲ့တိနဲ့ ရင်းနှီးမှုရအောင် စနစ်တကျ လုပ်ဆောင်ခဲ့ပြီး နာမည်ရင်း၊ နေရပ်လိပ်စာ၊ ဖုန်းနံပါတ် စတဲ့ အချက်အလက်တိကို တောင်းယူစုဆောင်းခဲ့တဲ့ပိုင် တပ်ဖွဲ့အချင်းချင်း စိဝင်ကွဲစေကေ ဝါဒဖြန့်စကားတိ ပြောဆိုစောနဲ့ သတင်းအချက်အလက်တိ စုပနာ MDY PDF တပ်ကနေ ထွက်ပြေးလာရေလို့ ဆိုပါရေ။ တပ်ပြီး ထွက်ပြီးနောက်လည်း တော်လှန်ရေးတပ်ဖွဲ့တိကို ဆက်သွယ်ပနာ တပ်ကထွက်ပြေးအောင် ဝါဒဖြန့်လုပ်ဆောင်ပြီးကေ တပ်ကထွက်ပြေးဖို့ လမ်းကြောင်းအကူအညီတိကိုပါ လမ်းညွှန်ပြသပေးစောတိ ရှိရေလို့ သိရပါရေ။ စစ်ကောင်စီတပ်က ယင်းပိုင် သူလျှိုလူငယ်ရှစ်တိကို စနစ်တကျ လေ့ကျင့်ပေးပနာ တော်လှန်ရေးတပ်တိထေသို့ စေလွှတ်နေပြီးကေ ယင်းလုပ်ငန်းစဉ်တိကို အလယ်ပိုင်းတိုင်း စစ်ဌာနချုပ် လပခ ဗိုလ်မှူးရုံး သို့မဟုတ် ဗိုလ်ကြီးလို့ ယူဆရတဲ့ စစ်ကောင်စီအရာရှိက အနီးကပ် ကြိုးကိုင်ပနာ လမ်းညွှန်မှု ပေးခဲ့စောကို စိစစ်တွေ့ရှိခဲ့ရေလို့ သိရပါရေ။ ယင်းကြောင့် စစ်ကောင်စီတပ်က ထောက်လှမ်းရေးတပ်တိကို ဖြိုခွဲဖို့နဲ့ သတင်းအချက်အလက်တိ ရယူဖို့ သူလျှိုလွှတ်စောတိကို ဆက်တိုက် ရှိလာနိုင်စောကြောင့် တော်လှန်ရေးတပ်တို့အနေနဲ့ အထူးသတိပြုဖို့ MDY PDF က အသိပေး ထုတ်ပြန်ထားစောလည်း ဖြစ်ပါရေ။ ဆက်လက်ပြီးကေ စစ်ကောင်စီတပ် လက်နက်ကြီး ပစ်ခတ်မှုကြောင့် ဖားကန့်မြို့နယ်က စစ်ရှောင်အရှစ်နှစ်ယောက် သေဆုံးလာပါရေ။ ကချင်ပြည် ဖားကန့်မြို့နယ်မှာ အကြမ်းဖက်စစ်ကောင်စီတပ်က လက်နက်ကြီးနဲ့ ရမ်းသမ်းပစ်ခတ်မှုကြောင့် စစ်ရှောင်အရှစ်နှစ်ယောက် သေဆုံးလာရေလို့ ဒေသခံတိက ပြောပါရေ။ မေ 28 ရက်နေ့ မွန်းတည့်ပိုင်းက ဖားကန့်မြို့နယ်အတွင်းသို့ အင်အားရာနဲ့ချီ စစ်ကောင်စီတပ်က လက်နက်ကြီးနဲ့ တရစပ်ပစ်ခတ်ပနာ စစ်ကြောင်းထိုးဝင်ရောက်လာကြောင်း ဆိုပါရေ။ ယင်းလက်နက်ကြီး ပစ်ခတ်မှုကြောင့် စစ်ဘေးရှောင်အရှစ်နှစ်ယောက် လက်နက်ကြီးကျည်ဆံကျပနာ သေဆုံးခဲ့ပြီး နောက်ထပ် အများပြည်သူတို့ အသုံးပြုလာနေခဲ့တဲ့ လုံးခင်းလေပြွန်တန်းတားမှာလည်း ပျက်စီးခဲ့ကြောင်း ဆိုပါရေ။ ယင်းအပြင် အကြမ်းဖက်ဖက်စစ် စစ်ကောင်စီတပ်စော ဧပြီလနှောင်းပိုင်းကစလို့ ဖားကန့်မြို့နယ်အတွင်းကို အင်အားအလုံးအရင်းနဲ့ စစ်ကြောင်းထိုးမှုတိ ပြုလုပ်လျက်ရှိနေကြောင်းလည်း ဒေသတွင်းသတင်းအရင်းမြစ်တိ၏ ဖော်ပြချက်အရ သိရပါရေ။ အရာတစ်ပုဒ်ကတော့ ထိုင်းမှာ ဆိုင်ကယ်မောင်းနှင်ရှင် ဆိုင်ကယ်ဦးထုပ်မဆောင်းကေ ဒဏ်ကြေးဘတ်ငွေ 2000 စီ ပေးရဖို့လို့ စီမံချက် ချမှတ်လိုက်ပါရေ။ ထိုင်းနိုင်ငံမှာ ဆိုင်ကယ်မောင်းနှင်ရှင် ဆိုင်ကယ်မောင်းရေလူနဲ့ လိုက်ပါစီးနင်းလာရေလူတိ ဆိုင်ကယ်ဦးထုပ်မဆောင်းကေ ထိုင်းရဲတပ်ဖွဲ့က အရေးယူမှုတိ လုပ်ဆောင်ပနာ ဒဏ်ကြေးဘတ်ငွေ 2000 စီ ပေးဆောင်ရဖို့လို့ စီမံချက် ချမှတ်လိုက်ကြောင်း ထိုင်းသတင်းဌာနတစ်ခုဖြစ်တဲ့ Bangkok Post မှာ ဖော်ပြထားပါရေ။ ယင်းစီမံချက်စော လာဖို့ ဇွန်လ 1 ရက်နေ့မှာ စတင်လောက်ဖို့ ဖြစ်ပြီးကေ ဆိုင်ကယ်မောင်းနှင်ရှင် ဆိုင်ကယ်ဦးထုပ်မဆောင်းပါက ဒဏ်ကြေးဘတ်ငွေ 2000 စီ ပေးဆောင်ရဖို့ ဖြစ်ပနာ လိုက်ပါစီးနင်းလာရေလူ ဆိုင်ကယ်ဦးထုပ်မဆောင်းထားကေ ဒဏ်ငွေ နှစ်ဆ ပေးဆောင်ရဖို့စော ဖြစ်ပါရေ။ ထိုင်းရဲတပ်ဖွဲ့ဝင်တိအနေနဲ့လည်း ယင်းစီမံချက်ကို လိုက်နာကတ်ဖို့နဲ့ နိုင်ငံတစ်ဝန်း ယာဉ်မတော်တဆ ဖြစ်ပွားမှုတိကို လျှော့ချနိုင်ဖို့ ယာဉ်စည်းကမ်းတိကို ပိုလို့ လိုက်နာစေဖို့ လမ်းအန္တရာယ် ကင်းရှင်းစေရေး စီမံချက်တိက တစ်စိတ်တစ်ပိုင်း ဖြစ်ကြောင်း ယာဉ်ထိန်းရဲတပ်ဖွဲ့ဝင် အကြီးအကဲ ရဲမှူးက ပြောဆိုထားစော ဖြစ်ပါရေ။ ယာဉ်မတော်တဆ ဖြစ်ပွားလေ့ရှိတဲ့ လမ်းတိ၊ ကျောင်းတိနဲ့ တက္ကသိုလ်အနားတစ်ဝိုက် ရှိရာနေရာတိမှာ ဆိုင်ကယ်ဦးထုပ်ဆောင်း မောင်းနှင်ဖို့အတွက် သိသာထင်ရှားတဲ့ အမှတ်အသားတိကိုလည်း ပြုလုပ်လောက်ဖို့လို့ ဆိုပါရေ။ ယင်းအပြင် ပညာပေးမောင်းနှင်မှုတိနဲ့ ကင်းလှည့်မှုတိကို တိုးမြှင့်ဆောင်ရွက်လောက်ဖို့ ဖြစ်ပြီး လမ်းအန္တရာယ် ကင်းရှင်းရေး အသိပညာနဲ့ ယဉ်ကျေးမှုကို မြှင့်တင်ဖို့ ဒေသဆိုင်ရာအစိုးရတိ၊ ကျောင်းတိ၊ ပုဂ္ဂလိကအဖွဲ့အစည်းတိနဲ့ ပူးပေါင်းဆောင်ရွက်လောက်ဖို့လို့လည်း သိရှိရပါရေ။ ဟုတ်ပါရေ မစင်သီနို၊ ဆက်လက်ပြီးကေ အားကစားသတင်းတိဖက်ကို အလှည့်ပေးခဲ့ပါမယ်။ ယာမီကို ဘာစီလိုနာ စာချုပ် ထပ်တိုးလိုက်ပါရေ။ စပိန်ကလပ် ဘာစီလိုနာအသင်းစွာ အသင်း၏ ဆယ်ကျော်သက် ကစားသမား လာမင်းယာမဲကို 2031 ခုနှစ်အထိ စာချုပ်သက်တမ်း တိုးမြှင့်လိုက်တယ်လို့ ကလပ်အသင်းက မေ 27 ရက်နေ့မှာ အတည်ပြု ထုတ်ပြန်ခါပါရေ။ ယာမဲနှင့် ဘာစီလိုနာအသင်းရို့ အရင်စာချုပ်စွာ 2026 ခုနှစ်မှာ ကုန်ဆုံးဖို့ ဖြစ်တဲ့အတွက် ခြေစွမ်းပြနေရေ ကြယ်ပွင့်ကစားသမားရှိကို ဘာစီလိုနာက နောက်ထပ် 6 နှစ် စာချုပ် ထပ်တိုးလိုက်စွာ ဖြစ်ပါရေ။ စပိန်မီဒီယာတိ၏ ဖော်ပြချက်အရ ဂန္ဓဝင်ကျော့နံပါတ် 10 ကို ယာမဲအနေနဲ့ လာဖို့ 2025-2026 ဘောလုံးရာသီမှာ ဝတ်ဆောင်ကစားတော့ဖို့လို့ ဆိုပါရေ။ အသက် 17 နှစ်အရွယ် စပိန်လက်ရွေးစင် ယာမဲစွာ ကုန်ခါရေ ဘောလုံးရာသီက ဘာစီလိုနာအသင်းအတွက် 55 ပွဲမှာ 18 ဂိုးသွင်း၊ 25 ဂိုး ဖန်တီးထားပနာ် ပြေးတွင်းဖလား သုံးလုံးကို ဆွတ်ခူးနိုင်ခါကြောင်း သိရှိရပါရေ။ ဆက်လက်ပြီးက့ ကာလော့စ် ဘီလာ ကစားသမားဘဝကနေ အနားယူလာရေ သတင်းပါ။ မေဂျာလိဂ်ကလပ် လော့စ်အိန်ဂျလိစ်အသင်း၏ ကစားသမားဟောင်းတစ်ယောက်ဖြစ်တဲ့ ကာလော့စ် ဘီလာစွာ သူ၏ ကစားသမားဘဝကနေ အနားယူလိုက်ပြီလို့ မေလ 27 ရက်နေ့မှာ ပြောကြားလိုက်ပါရေ။ ကလပ်က ကျွန်တော်နဲ့ ကျွန်တော့်မိသားစုအတွက် အများကြီး အဓိပ္ပာယ်ရှိပါရေ။ လော့စ်အိန်ဂျလိစ်အသင်း၏ ပရိသတ်နှင့်အတူ ပရီးမီးယားအောင်မြင်မှု ရခါရေအတွက် ဂုဏ်ယူမိပါရေလို့ တိုက်စစ်မှူး ကာလော့စ် ဘီလာက ထုတ်ပြန်ချက်မှာ ပြောကြားခါပါရေ။ အသက် 36 နှစ်အရွယ် မက္ကဆီကို ဘောလုံးကစားသမား ကာလော့စ် ဘီလာစွာ 2022 ခုနှစ်မှာ လော့စ်အိန်ဂျလိစ်အသင်းနှင့် MLS ဆုဖလားကို ဆွတ်ခူးရရှိထားပြီး 2023 ရာသီပြီးဆုံးချိန်မှာ စာချုပ်သက်တမ်း ကုန်ဆုံးခါစွာ ဖြစ်ပနာ် အသင်းနှင့် စာချုပ်လက်မှတ် မထိုးရသေးစွာလည်း ဖြစ်ပါရေ။ ကာလော့စ် ဘီလာအနေနဲ့ သူ၏ ကစားသမားဘဝတစ်လျှောက် ပြိုင်ပွဲစုံ 575 ပွဲ ပါဝင်ကစားထားစွာမှာ 190 ဂိုးအထိ သွင်းယူပေးထားပြီးက့ MLS တစ်နှစ်တာ အကောင်းဆုံးကစားသမားဆုတစ်ဆု၊ MLS ဆုဖလားတစ်လုံး၊ ဂိုးသွင်းအများဆုံးဆုနှစ်ဆု၊ U17 ကမ္ဘာ့ဖလားတစ်လုံး၊ စူပါတာရှယ်ဆုနှစ်ဆုနှင့် ရွှေဖလားဆုနှစ်ဆုကိုလည်း ဆွတ်ခူးရရှိထားကြောင်း သိရှိရပါရေ။ အရာတစ်ပုဒ်ကတော့ခါ ကွန်ဖရင့်လိဂ်ဖလားကို ဆွတ်ခူးပနာ် သက်သေပြလောက်ဖို့လို့ မာရက်စ်ကာ ဆိုပါရေ။ ချယ်ဆီအသင်း နည်းပြ မန်နေဂျာ မာရက်စ်ကာက ကွန်ဖရင့်လိဂ်ဖလားကို ဆွတ်ခူးပနာ် အသင်း၏ သမိုင်းကြောင်းကို သက်သေပြလောက်ဖို့လို့ မေ 27 ရက်နေ့က ပြောဆိုခါရေလို့ ရိုက်တာသတင်းမှာ ဖော်ပြပါရေ။ အင်္ဂလန် ပရီးမီးယားလိဂ်ကလပ် ချယ်ဆီအသင်းစွာ စပိန်ကလပ် ရီးယယ် ဘက်တစ်စ်အသင်းနှင့် မေ 28 ရက် ဒီနေ့ညမှာ ကွန်ဖရင့်လိဂ် ဗိုလ်လုပွဲကို ရင်ဆိုင်ကစားတော့ဖို့စွာပါ။ ဥရောပပြိုင်ပွဲအားလုံးကို အနိုင်ရရေ အသင်းတစ်သင်း ဖြစ်လာဖို့အတွက် ကွန်ဖရင့်လိဂ်ဖလားကို ကျွန်တော်တို့ ဆွတ်ခူးပနာ် သက်သေပြလောက်ပါဖို့။ ပြီးခါရေ ရက်ပိုင်းက ချန်ပီယံလိဂ် ဝင်ခွင့်ရအောင် စွမ်းဆောင်ထားပါပြီ။ အခု ဆုဖလားရအောင် လုပ်ဆောင်လောက်ပါဖို့လို့ မာရက်စ်ကာက သတင်းစာရှင်းလင်းပွဲမှာ ပြောကြားခါပါရေ။ ချယ်ဆီအသင်းစွာ အသင်းသမိုင်းတစ်လျှောက် ဥရောပပြိုင်ပွဲတိထဲက ချန်ပီယံလိဂ် နှစ်လုံး၊ ယူရောပါလိဂ်ဖလား နှစ်လုံး ဆွတ်ခူးထားပနာ် ကွန်ဖရင့်လိဂ်ဖလားကိုတော့ခါ တစ်ကြိမ်လည်း မရဖူးသေးကြောင်း သိရှိရပါရေ။ ဟုတ်ပါရေ၊ ဒီနေ့အတွက် သတင်းတိကိုတော့ခါ အကျွန်ုပ်နှင့်အတူ မမျိုးမြရိုကနေပနာ် ပြောပြပေးခါစွာ ဖြစ်ပါရေ။ အကျွန်ုပ် အမေရိကန် ပစိဖိတ် မီဒီယာကနေ ထုတ်လွှင့်နေရေ သတင်းအစီအစဉ်တိကို Facebook Page အပြင် website, YouTube, Telegram Channel နှင့် Google Podcast ရို့မှာလည်း ဝင်ရောက်ဖတ်ရှုနားထောင်နိုင်ပါရေ။ အာရက္ခပြည်သူပြည်သား မိဘညီကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဖြာအေးချမ်းပြီးက့ သာယာလှပရေ အာရက္ခနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း အကျွန်ုပ် အမေရိကန် Princess Media ညီကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ စောင့်မျှော်အားပေး နားထောင်ပေးခဲ့တဲ့အတွက်လည်း ကျေးဇူးအများကြီးတင်ပါရေ။